ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན། དེ་རིང་ཀ་བོ་ང་དང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་15་ནོ་སྐྱོད་པ་ད་དེ་རིང་ཆོ་འཕྲུལ་དྲན་ཅེས་སི་ཏེ་ནེ་ཉི་མ་ཐ་མ་བོ་ཡང་ན་མཇུག་མའི་ཞག་པོ་ནོ་སྐྱོད་པ། དེ་རིང་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་དང་ཆོ་འཕྲུལ་ཅི་ར་ན་མཛད་ཀ་རག་ཞུ་ན། ཏེ་ནེ་དེ་རིང་ཀ་བོ་རྒྱལ་པོ་གཟུགས་ཅན་སྙིང་པོ་ཏེ་ནེ་ཁོང་ངི་ཏེ་ནེ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད། ཏེ་མཛད་ད་ཅིག་དང་ཏེ་ནེ་སངས་རྒྱས་འཁོར་དང་བཅས་པ་ད་མཉན་ཡོད་ལ་ཅིག་ཕེབས་པ་ཅིག་དང་ད་ཆོ་འཕྲུལ་དྲན་ཚེ་ཏེ་ཀ་ད་བསྙེན་བཀུར་མཛད་སེ་ཏེ་ས་ན་སི་ཀ་ཕེབས་པ་ཅིག་དང་ཉམ་པོ་ཏེ་ནེ་ཏེ་ཀ་ཡོད་ཀ་ནེ་སྣོད་ཏེ་ནེ་ང་དང་བཟང་པོ་དང་ཅ་ལག་ག་ཟུག་ཞིག་ན་ད་ཁོང་དོན་དང་དོན་ཅེས་སི་སྣོད་ཏེ་ཟུག་མང་པོ་ཡོད་ཀྱག་པ། ཏེ་སྣོད་ཚང་མ་ཏེ་ན་ཙོགས་ས་དོན་དང་དོན་ཅེས་སི་སྣོད་དང་མི་མང་བོ་ནེ་ཏེ་ནེ་ཐ་ལི་དང་ཏེ་ཟུག་ཏེ་ཚང་མ་ཏེ་ནེ་ཁོ་རང་བཞིན་ནེ་ཏེ་ནེ་འོ་ད་ཁ་ཟས་ཏེ་ནེ་རོ་བརྒྱ་དང་ལྡན་པ་ཏེ་ཟུག་རང་བཞིན་གྱི་ཁོ་རང་ཁོ་རང་ཨི་ཟུག་གྲུབ་ཆ་ག་ཅིག་ཏེ་ཟུག་ཞིག་ཨ་ཟུག་གྲུབ་ཀ་རག་ལ་ལེ། ཏེ་ཚང་མ་ཁ་ཟས་ཏན་མ་ནེ་དོན་དང་པ་མ་ནེ་རོ་བརྒྱ་དང་ལྡན་ཁན་འོ་ད་ཏེ་ཟུག་གྲུབ་སེ་ཏེ་ནེ་མི་རྣམས་ཀྱང་ཏེ་དོན་ཏེ་ཏེ་ནེ་ཕ་ཚིམ་པར་མཛད་ཀ་རག་ལ་ལེ། ཏེ་དོན་དང་དོན་ཏེ་ཕ་ཁོ་རང་ཏེ་ནེ་ཏེ་ཅབ་ཚར་ཅིག་དང་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཨི་ཟུག་ད་ཕྱག་པོ་ཨི་ཟུག་ད་ས་ཨི་ཟུག་ད་ཐུག་ག་ཅིག་དང་ཉམ་པོ་ཨི་ཟུག་ད་ས་ཨི་ཟུག་ད་ཅིག་ཐུག་ཏེ་ཐུག་ག་ཅིག་དང་ཉམ་པོ་ཏེ་ནེ་དམྱལ་ཁམས་18་ཀྱི་སྡུག་བསྔལ་ཟེར་ཏེ་ད་ཕ་ཁོ་རང་དམྱལ་བ་ཏེ་ནེ་ང་དང་དམྱལ་བ་མནར་མེད་ལ་སོགས་པ་ད་ཕ་དམྱལ་བའི་སྡུག་བསྔལ་སྣ་ཚོགས་མྱོང་ཀ་ནེ་ཏེ་ནེ་ཕ་དམྱལ་བ་ན་མེ་དམྱལ་བ་པ་མང་པོ་ཡོད་ཀྱག་པ། ད་ཕ་ནི་དམྱལ་བ་མ་ནེ་དམྱལ་བ་ཚང་མའི་ཕ་སྡུག་བསྔལ་ཕ་དྲག་པོས་མནར་ཏེ་ཕ་ཀུ་ཅོ་བཏང་ངིན་ཅིག་དང་དམྱལ་བ་ལ་དམྱལ་བ་འོ་ནེ་སྡུག་བསྔལ་ལས་མནར་བ་ལ་ཀུ་ཅོ་བཏང་ཅིག་དང་ཏེ་ནེ་ཁོ་རང་ངོ་ནེ་ཏེ་ནེ་ང་ཞ་མ་ནེ་ཨི་ཙོགས་སི་སྡུག་བསྔལ་མྱོང་བ་རག་ང་ཞ་ཨི་ཙོགས་སི་སྡུག་བསྔལ་ཅིག་དང་ཕ་ཨི་ཙོགས་དགེ་སྡིག་སྤང་བླང་ཨི་ཟུག་མ་ད་དགེ་སྡིག་དགེ་བ་སྡིག་པ་ལ་སོགས་པ་ཨི་ཟུག་ཅོས་སེ་ང་ཞ་དམྱལ་བ་ཨི་ཟུག་བ་སྐྱེས་ཏེ་ཨི་ཙོགས་སི་སྡུག་བསྔལ་མྱོང་བ་རག་ཟེར་ཏེ་ཕ་ཀུ་ཅོ་བཏང་ངིན་ཅིག་དང་ཕ་མ་ནེ་ཨ་ཟུག་མི་མང་ད་ཏེ་ཀ་ཡོད་ཁན་ཆོ་འཕྲུལ་ལ་ཨ་ཟུག་མཛད་ཁན་ནི་ད་མི་མང་ཚང་མ་ལ་ཚོར་ཏེ་ཕ་མི་མང་ཚང་མ་འཇིགས་ཏེ་མ་ནེ་ཏེ་མཐོང་སྟེ་ཨ་ལ་ད་མ་ནེ་ང་ཞ་ཨི་ཟུག་སྡིག་པ་ཅིག་ཏེ་ཨི་ཟུག་གི་དམྱལ་བ་སྐྱེ་ཨི་ཟུག་ཅོ་ད་ང་ཞ་ཨི་ཟུག་སྡུག་བསྔལ་མྱོང་འདུག་ཨི་ཟུག་འདུག་ཟེར་ཏེ་ཕ་ཀུ་ཅོ་བཏང་ངིན་ཅིག་དང་ཏེ་མི་མང་ཚང་མ་ལ་ཏེ་ནེ་ཚོར་ཏེ་མི་མང་ཚང་མ་ལ་ཚོར་ཏེ་ཕ་མི་མང་ངོ་ན་འཇིགས་ཏེ་ཏེ་ནེ་མ་ནེ་ད་ཨི་ཙོགས་སྡུག་བསྔལ་མཐོང་ན་མ་ནེ་ཚུལ་ཐན་ཆ་འདུག་བསམ་ཁན་ན་ཏེ་ནེ་ད་ཏེ་ཙོགས་སི་ཨ་ཟུག་མཐོང་སྟེ་ཏེ་འོ་ན་ཏེ་ནེ་སྙིང་རྗེ་སྐྱེས། ཏེ་མི་མང་ཚང་མ་ཏེ་འོ་ན་སྙིང་རྗེ་སྐྱེས། ཏེ་ནེ་ད་ཏེ་ཁྱེད་སེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ད་ཨི་ཙོགས་སི་སྡུག་བསྔལ་མཐོང་བ་ཏེ་ནེ་དགེ་སྡིག་གི་བླང་དོར་ཨི་ཟུག་ཅོས་སེ་ད་རང་རང་དགེ་སྡིག་བླང་དོར་ཨི་ཟུག་ཅོས་སེ་ན་ཏེ་ནེ་ཁོང་ཨི་ཟུག་སྐྱེས་སེ་ན་གསུངས་ཏེ་ཐུབ་པ་སངས་རྒྱས་བཅོམ་ལྡན་འདས་སི་མི་མང་ངོ་ན་ཏེ་ཏེ་ཙོགས་སི་ཆོས་སྟན་ན་མཛད་ཀ་རག་ལ། ཏེ་ནེ་ད་ཏེ་ཙོགས་སི་དམྱལ་བ་འོ་ན་ཏེ་ནེ་དམྱལ་བ་ཏེ་ཁོ་རང་འོ་ན་ད་ཀུ་ཅོ་བཏང་ཁན་ཏེ་དམྱལ་བ་འོ་ན་སངས་རྒྱས་དང་ཏེ་ནེ་ཁོ་ལས་དང་སྐལ་བ་ཡོད་ཁན་ནི་ད་ཁོ་སེམས་ཅན་ཙ་པིག་ག་ཟུག་ཞིག་ཨིན་ཀ་རག་ལ། ཏེ་སོང་པ་ཏེ་ནེ་ཏེ་དམྱལ་བ་འོ་ན་སངས་རྒྱས་སི་ཏེ་ནེ་ཨ་ཟུག་གོ་ཕྱག་ཨི་ཟུག་མཛད་ད་ཅིག་དང་ཉམ་པོ་ཕྱག་ཨི་ཟུག་དང་ན་མ་རྐྱང་ཅིག་དང་ཕྱག་ནེ་ཏེ་ནེ་པ་འོད་ཟེར་ཏེ་ནེ་གསེར་རི་འོད་ཟེར་ཙོགས་ཅིག་ཏེ་ཟུག་གི་ཐོན། ཏེ་འོ་ན་ཏེ་དམྱལ་བ་འོ་ན་ཕོག་ཅིག་དང་ཏེ་འོད་ཟེར་བོ་ཏེ་ནེ་འོད་པོ་ཁྱེར་ཏེ་ན་དམྱལ་བ་འོ་ན་ཨི་ཟུག་ད་དམྱལ་བ་འོ་ན་གཟུགས་པོ་ཕོག་ཅིག་དང་ཉམ་ཁོ་རང་འོ་ནེ་སྡུག་བསྔལ་ལུན་མེད་ཁན་སོང་སྟེ་ཏེ་ནེ་ཁོ་རང་འོ་ན་ཏེ་ན་ཀ་ནེ་ཡང་ཚེ་འདས་ཏེ་ཏེ་ནེ་ཁ་ཅིག་མཐོ་རིས་དང་འོ་ད་མཐོ་རིས་གནས་ལ་སོགས་པ་ཏེ་ཟུག་ག་ད་མཐོ་རིས་ཟེར་ན་མཐོ་རིས་ལྷ་དང་མིའི་གོ་འཕང་ཞུ་དུ་མིའི་ལུས་རྟེན་དང་ཏེ་ནེ་ལྷ་ཡི་ལུས་རྟེན་ལ་སོགས་པ་འོ་ད་ཏེ་ཙོགས་འོ་ད་ཐོབ་ཀ་རག་ཞུ་ནོག། དེ་རིང་ཏེ་ནེ་ང་དང་ཚེས་པ་15འི་ཞག་ག་ཏེ་ནེ་མཇུག་མའི་ཞག་པོ་ནོག་ཤོད་ད། གཙོ་བོ་ཏེ་མཇུག་མའི་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་གཙོ་བོ་ད་ནི་མི་མང་ཚང་མ་ལ་ཏེ་ན་ཨ་ཟུག་འོ་ཅི་ཟེར་ཞེ་ན་རང་རང་སྣོད་དང་ཏེ་ཚང་མ་ལ་ཏེ་ནེ་ཁ་ཟས་མ་ནེ་དོན་དང་རོ་བརྒྱ་དང་ལྡན་པ་ཨ་ཟུག་ཡོད། ཏེ་མ་ཚད་ཏེ་ནེ་རོ་བརྒྱ་དང་ལྡན་པ་ཨ་ཟུག་རང་བཞིན་གྱི་ཆོ་འཕྲུལ་ཨ་ཟུག་བསྟན་ཏེ་ཨ་ཟུག་མཛད། ཏེ་མི་མང་བོ་འདོན་ཏེ་ཏེ་ནེ་ཏེ་བོ་ཚིམ་པར་མཛད། ཏེ་ནེ་ཏེ་སྟིང་ནེ་འོ་ད་ད་ཅི་ཞུ་ཁན་ཚོ་ལ་དམྱལ་ཁམས་18་ཀྱི་སེམས་ཅན་རྣམས་ཀྱི་སྡུག་བསྔལ་སྣ་ཚོགས་པ་པ་མི་མང་ཚང་མ་ཚོར་བཅུག་སྟེ་ཏེ་མི་སྡུག་བསྔལ་ལུན་ཨི་ཟུག་གི་ཐོག་ང་ཞ་ཨི་ཟུག་ལས་ངན་ཅོས་པ་ཟེར་ཏེ་པ་ཀུ་ཅོ་བཏང་ཅིག་དང་སྡུག་བསྔལ་ཨི་ཟུག་འདུག་ཟེར་དམྱལ་བའི་སྡུག་བསྔལ་ཚང་མ་ཀུ་ཅོ་བཏང་ཅིག་དང་བཤད། ཏེ་ནེ་མི་མང་ཚང་མ་ཏེ་བོ་པ་འཇིགས་ཏེ་སྙིང་རྗེ་སྐྱེས་སེ་འོ་ད་ད་ངས་ལྡབ་སེ་ཞུས་སེ་ན་ཧེ་ད་ཅི་ཏེ་ཡང་ཏན་ཏན་ཅོས་སེ་འོ་ད་པ་སྙིང་རྗེ་སྐྱེས་སེ་འཇིགས་ཏེ་ཨི་ཟུག་ཆ་ཅེ་ན་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་མི་མང་བོ་ན་ད་ནི་ཆོས་བཤད་ད་མཛད་དེ་ཏེ་ནེ་ད་ཨི་ཙོགས་སེ་སྡུག་བསྔལ་ལུན་ལས་དགེ་སྡིག་སྤང་བླང་ཨི་ཟུག་ཅོས་སེ་ཨི་ཟུག་ཅོས་སེ་སྐྱེས་ཏེ་ན་ཨི་ཟུག་ཅི་ན་ཟེར་ཆོས་སྟན་ན་མཛད་ཀ་ཨ་ཟུག་མཛད་ཀ། ཏེ་ནེ་མཇུག་མའི་ཀ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཕྱག་པོ་ཨི་ཟུག་ད་ན་མ་ལང་ཅིག་དང་ཉམ་པོ་ཏེ་ནེ་ཏེ་ནེ་འོད་ཟེར་ཞིག་ཤར་ཏེ་ཏེ་བོ་དམྱལ་བའི་འོ་ནེ་གཟུགས་པོ་ཕོག། ཏེ་ནེ་གཟུགས་པོ་ཕོག་སེ་ཏེ་ནེ་ལས་དང་སྐལ་བ་ཡོད་ཁན་ཨིན་ཀ་རག་པ་ད་ཅི་ཞུ་ཁན་ཚོ་དམྱལ་བ་ཁོ་རང་འོ་ན་གཟུགས་པོ་ཕོག་ཅིག་དང་ཁོ་རང་འོ་ཏེ་ཀ་ནེ་ཏེ་ནེ་སྡུག་བསྔལ་ལུན་སེལ་ཏེ་ཏེ་ནེ་ ཚེ་འདས་ཏེ་དེ་ནི་མཐོ་རིས་ལྷ་དང་མིའི་གོ་འཕང་ཐོབ་པར་བཞུགས་སེ་འདུག། དེ་ནས་དེ་བོ་པཎ་ཆེན་བློ་བཟང་ཆོས་རྒྱན་གྱིས་ཅི་གསུངས་ཏེ་འདུག་ན། 15 གཟུགས་ཅན་སྙིང་པོ་དགེ་ལེགས་ཕུལ། མ་ལུས་ལྷ་ཡི་བདུད་རྩིས་ཚིམ་མཛད་ནས། ཕྱག་སོར་ལས་ཐོན་གསེར་སྦྱངས་འོད་ཟེར་གྱིས། མནར་མེད་བདེ་འགྲོ་མཛད་ལ་ཕྱག་འཚལ་ལོ་ཞུས་སེ། དེ་ནས་དེ་ལྟར་ངོ་མཚར་ཆོ་འཕྲུལ་བགྲང་ཡས་ཀྱིས། ནག་ཕྱོགས་ཀུན་འཇོམས་གྲངས་མེད་སྐྱེ་དགུའི་ཚོགས། མཐོ་རིས་རྣམ་གྲོལ་རྫོགས་པའི་སངས་རྒྱས་ཀྱི། ལམ་དུ་ངེས་པར་མཛད་ལ་ཕྱག་འཚལ་ལོ། དེ་ལྟར་སྟོན་པའི་ཡོན་ཏན་རིན་ཆེན་གྱི། ལྷུན་གྲུབ། ད་འོ་ཟུག་གོ། ད་གཙོ་བོ་དེ་ད་ཅི་ཞུ་བ་ད་ཚིག་གི་བཞི་བོ་དེ་བོ་ནོག། 15 གཟུགས་ཅན་སྙིང་པོ་དགེ་ལེགས་ཕུལ། མ་ལུས་ལྷ་ཡི་བདུད་རྩིས་ཚིམ་མཛད་པའི། ཕྱག་སོར་ལས་ཐོན་གསེར་སྦྱངས་འོད་ཟེར་གྱིས། མནར་མེད་བདེ་འགྲོ་མཛད་ལ་ཕྱག་འཚལ་ལོ་གསུངས་ཏེ། ད་དེ་རིང་ད་དེ་ནི་ང་དང་ཆོ་འཕྲུལ་པོ་ད་ཆོ་འཕྲུལ་འགྲན་ཅེས་སི་དེ་ཨ་ཟུག་པོ་ཚར་ཏེ་ནོག་ཞུ་ཅེས་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ་ཞུ་ལེ།